काला बातल अन्य छव तीतना इंगोटरा नी के मा यह सब याद की इनको रम्या का खजा धारे तोड़ने तो के लिए काला मातो तुम हो केता मोदी तो लो किलो अम्मी नमी उपचे चिंशारे तो भी तो खजा धारा शी की तोड़ने लाडूडे नाउटे तो ले शी ปัจจิยาสระเมนาตะวุโกฮอดหาได้ตุฏฐานะดิตุฏฐานะอลาตุได้ตุฏฐานะทุกข์ดิกาลามะตุสระတော့โหระบะดาโหลีลาจาได้နိုင်ငံญาติတွေကစပြီးဒီတုฏฐานကိုအလေးကရထားပြီးတော့ညှို့ဆိုလေးရှိကြ ပါလို့တော့ဒီတုတ်တန်ကစဉ်းစားဉာဏ်ကိုဦးစားပေးပြီးတော့ဟောကြားထားတဲ့တုတ်တန်ဖြစ်နောက်ဆုံးမှာဘာသာဝါဒတွေကိုမြင်းပယ်တဲ့ကွန်မြူနတီဝါဒီတွေကတောင်မှဒီတုတ်တန်ကိုသူတို့ကလက်ဆုပ်လိုက်ကင်ပြုတ်ပြီးတော့ပြောဆိုလေးရှိကြတာတွေ့ရ သို့တော်လည်းသူပြောဆိုမှုတွေဟာဘုရားမြတ်စွာရဲ့အဘော်မကြဘူးပေါ့တရားဝတ္တုတ္တံကိုတလွဲအတုံးချတာမျိုးတွေလည်းရှိနိုင်တယ်ဘုရားမြတ်စွာဘုရားရဲ့ရည်ရွယ်ချက်အစစ်ကိုနားလည်ဖို့ထွန်တမ်းမှအရေးကြီးပါတယ်အဲ့တော့ဒီတုတ္တံကိုကာလမတုတ္တံလို့တရားမြတ်များသိနေကြတာဒီတုတ္တံနဲ့ပတ်သက်ပြီးတော့ ဘုရားမြတ်စွာကဆုဆုံးမခြင်းခံရတဲ့ပုဂ္ဂိုလ်တွေကကာလမလူမျိုးတွေကာလမအမျိုးသားတွေပဲသို့တော့ဒီတုတ်တန်ဟောတဲ့နေရာကတော့ကေတမௌဒ္ဒဆိုတဲ့ဏီကုံးရွာကြီးမှာဟောတာဒီကာလမလူမျိုးတွေကကေတမௌဒ္ဒဆိုတဲ့ဏီကုံးရွာမှာနေကြတယ်အဲ့တော့ဏီကုံးရွာနဲ့နာမည်နဲ့ပြောမယ်ဆိုရင်တော့ ကေသမௌဒ္ဒသုံးလို့ဒီလိုခေါ်နေတယ်ပေါ့ဣတိကသုံးပုံမှာတုတ်တန်တွေကိုအမြည်ပေးတဲ့အခါမှာမြတ်စွာဘုရားကိုယ်တော်တိုင်ကအမြည်ပေးခဲ့တဲ့တုတ်တွေရှိတယ်သို့တော်ဘုရားကိုယ်တော်အမြည်ပေးခဲ့တဲ့တုတ်ကမတန်နဲတယ်နောက်ပိုင်းမှာတန်ခါရနာဆရာတွေကနေပြီးတော့မှတ်လို့သားလို့လွယ်အောင် ဟောကြားရဌာနကိုရည်ညွှန်းပြီးတော့လည်းပဲတုတ်တန်ရဲ့နာမည်ကိုပေးတယ်ဒီတုတ်တန်နေထဲမှာအဓိကဥတီပြီးတော့ဟောတဲ့ပုဂ္ဂိုလ်ရဲ့နာမည်နဲ့လည်းတုတ်တန်တွေကိုအမည်ပေးခဲ့တယ်သူတုတ်တန်ထဲမှာပါတဲ့အကြောင်းအရာတရားရပ်ကိုခေါ်ညွှန်းပြီးတော့လည်းတုတ်တန်ရဲ့နာမည်ကိုပေးကြအခုဒီကာလမတုတ်တန်ဆိုတာမြတ်စွာဘုရားကိုယ်တိုင်ကအမည်ပေးခဲ့တဲ့တုတ်တန်တော့မဟုတ်ဘူး ဒါကြောင့်မလို့ဒီတုတ်တန်ရဲ့နာမည်ကနာမည်အမျိုးမျိုးဖြစ်လာခေါ်ကြတဲ့နေရာကိုကြည့်မယ်ဆိုရင်တော့ကေတမௌဒ္ဒတုတ်ကေတမௌဒ္ဒဆိုတဲ့စကားလုံးတောင်မှပဲတီဟိုမူအနေနဲ့ပြောမယ်ဆိုရင်ကေတပௌဒ္ဒလို့ပြောရမှာ ဒါကတော့ဏီကုံးရွာတရွာရဲ့နာမည်ဆိုတာကြတော့ဘယ်အမှန်လို့ပြောရတော်ခက်တယ်ဗျာ။တမိုင်းကြောင့်နဲ့ပတ်သက်လာ။ဒါလို့ဆိုတမိုင်းဆိုတာမှတ်တမ်းတင်တဲ့အခါမှာအမည်နာမကလည်းပဲရွေရှားပြောင်းလဲသွားတာရှိတယ်နိ။ရွေရှားပြောင်းလဲ။ဒီပြနေရာမကြည့်နဲ့ဒီနေ့မန္တလေးတောင်မှပဲအမည်နာမတွေရွေရှားပြောင်းလဲနေတာရှိတာပဲ။ တခိနဲ့တခိတစ်ချိန်နဲ့တစ်ချိန်မတူကြဘူးလေအမြည်တွေကပြောင်းလဲနေဘုန်းကြီးတို့ငယ်စဉ်ကာလကဒီနားမှာနေတာရှမ်းဝိုင်းလို့ဒီရက်ကိုခေါ်ကြတာပေါ့နော်သို့တော်လည်းအခုတော်တော်များများရှမ်းဝိုင်းလို့သိမ့်မသိကြရ
ສັງໄວລະເຕັມຕີຈາເພິ່ນຍີນາມສາປ້ອງວ່າໂຫເລີຈະດລັນປາວັນຈິນນາຊິເສດເລີລັນປາວັນຈິນຊິລົງອາຍະຫາຍເຊີລູຂໍຊວາຫາຍເຊີອະຄຸດີນີ້ຈາລະມັນຍູ່ເຊີພິ່ນຍານເຊີລູປ່ຽນດູກະເຕັມຕີດໍມັນຍູ່ເຊີລູປ່ຽນມາຄຸຄິດດູກະຕີຈາ ແລ້ວເຂດກາລະໄລນາມເລຍາမျိုးမျိုးປ່ຽນເລີປີတော့ຫນີລະဖြစ်ລະດີນີ້ກົງຍွာໂກເກດາປຸດ္ດະລູຂໍລະລາເກດາມຸດ္ດະລູຂໍລະລາສູ່ລະດາອະຍີບໍ່ຈີ້ແດ່ອັດເຈັດຄູເບາະເນາະເອີ້ລະເກດາມຸດ္ດະລູຂໍຈင်ຂໍເກດາປຸດ္ດະລູຂໍຈင်ຂໍດີຕາມເຫຫານີກົງຍွာຍະນາມເລຍັດສາພະຍາທະຄິນກໍລະມຍະຕຍາຮໍແກ່ແດ່ດີຕາເບາະດີລູແມ່ມັດຕັ້ນດຽວ တို့တော့ဒီကနေ့ခေတ်သတ္တသံဃာယနာပါဠိတော်မှာနာမည်တတ်ထားတာကိုကေတမုတ်တိတုတ်လို့နာမည်တတ်ထားဒီကောင်းနာမည်ကကေတမုတ်တဘာဖြစ်လို့ကေတမုတ်တိဆိုရင်နာမည်နဲ့သုံးရတယ်လို့ဆိုတဲ့အခါကာလမလူမျိုးတွေကိုရည်ညွှန်းတဲ့အခါကေတမုတ်တိယာကာလမကေတမုတ်တနေကုန်းမှာနေကြတဲ့ကာလမလူမျိုးတွေလို့ တခြားနေရာမှာနေတဲ့ကာလမလူမျိုးတွေဟာရှိကောင်းရှိနိုင်သေးတာဟုတ်ဒါကြောင့်မလို့ဘုရင်တော်ကတော့ဒီနေရာရှမ်းဝိုင်းဆိုတော့ရှမ်းနေနေတာဖြစ်လိုက်မယ်ခုတော့ရှမ်းနေမရှိတော့ဘူးနဲ့တူတယ်ရှေးကတော့ယူရီးယားဈေးဆိုလဲယူရီးယားတွေနေခဲ့တဲ့နေရာဖြစ်လောက်ဘုရင်တွေလက်ထက်ကအကွက်အစုချပြီးတော့ထားလေးရှိတာတဖြည်းဖြည်းယူရီးယားလည်းဘာမှဖြစ်သွားရှမ်းကလည်းဘာမှဖြစ်သွား ဟိုတောင်မြုပ်အမရပုဂ္ဂရမဆိုလို့ရှင်လေကတဲ့တို့ဘာလို့ရှိသေးတာဒီနားလေးတောင်ကတဲ့ဝင်းနေပါလိမ့်ရှင်ကတဲ့ဆိုတာမနိပူရီတွေကိုခေါ်တာပေါ့သူတို့ကလည်းတဖြည်းဖြည်းညာရနောက်လိုက်သွားပြီးတော့ပမာတွေဖြစ်ကုန်တော့ကတဲ့ဆိုတာကြောက်တော့ပြန်ဒီလိုပဲဖြစ်မှာပေါ့နော်တဘာဝတရားကြီးရဲ့ပြောင်းလဲမှုအဲ့ဒီမှာလဲကာလမလူမျိုးတွေကကေတမုတ်တမှာနေတဲ့ကာလမလူမျိုးတွေကိုပါဠိစာပေနဲ့ကေတ
ตัวเนี่ยสกะลงโหจิบิเกตมุฏฐิยะตุโลนามะเปยะกะนี่พี่รอยาผุบพี่รอเกตมุฏฐิโหติโลขอละล่ะเพิ่นเราดาริกะอมีนามะสุดาตะคะเตียนอจองตะคุกุซั่วอยู่พี่รอเปยจ๋าดากะอธิกะบ่ฮู้เกริตุฏฐะ ญาติสาวญาติลายกไปเตียนดาเรปกุริยากาลามะหลุမျိုးดิพอจาเรดีดากะเกตมุฏฐะนี่คงโนสระตะลောက်တော့ပြရပြီပေါ့เนาะญาติสาวญาติခင်กรณ์ญาဟာกောตละไตกาติเนี่ยกောตละนครเเม่กောตละไตเนี่ยโหดีดาสารีจั่วอเนเนี่ยยักก็จั่วฉี่ได้อาคามเกตมุฏฐะဆိုเรนี่คงหยอกยောက်ต่อ ဘုရားရောက်လာတယ်ဆိုရင်မြတ်စွာဘုရားရအမတမတရင်ကြီးတာဂုံတရင်ကြီးတာဘုရားကိုဘုရားဘာသာဟုတ်သူရောမဟုတ်သူရောမြို့ရမှာရှိကြတဲ့ပုဂ္ဂိုလ်တွေကအုံအောင်တောင်းလဲလာပြီးတော့တွေ့ကြနာမည်ကြီးပုဂ္ဂိုလ်ကြော်ကြားထင်ရှားတဲ့ဘာသာရေးခေါင်းဆောင်တဦးပေါ့မြတ်စွာဘုရားကြွလာတယ်ဆိုလို့ရှိရင်အဲ့ဒီခေတ်က ဒီလိုပဲခုံတဲ့အမတမကြီးတော့လာရောက်ပြီးတော့မမြင်ဘူးလို့ကြီးတယ်လူလည်းပါလူမျိုးစုံပေါ့နော်ခဏိခက်လူပဲပေါ့ဒါကတော့မဆန်းဘူးအဲထူးဆန်းပြီးတော့မမြင်ဘူးလို့နာမည်ကြီးတယ်ဆိုရင်လာကြီးတယ်အဲ့လိုမြတ်စွာဘုရားကေတမုဒ္ဒနိဂုံးရောက်လာတဲ့အခါကျတော့ကေတမုဒ္ဒရွာမှာအများစုဖြစ်တဲ့ကာလမလူမျိုးတွေဟာဘုရားကိုလာပြီးတော့တွေ့ဆုံကြတယ် အတွေ့ဆုံတဲ့အခါမှာအလုံးဟာဘုရားဘာသာဝင်နေကြီးမဟုတ်ဘူးဘုရားကိုကြီးညိုတဲ့ပုံကိုယ်ကြီးမဟုတ်ဘူးလာရောက်ပြီးတော့တွေးကြတဲ့အခါမှာဘုရားကိုကြီးညိုရင်းဆွဲရှိတဲ့ပုံကိုယ်ကြီးကတော့ဘုရားရှင်ရောက်တဲ့အခါမှာအယုဒေဥညွတ်လို့ရှ िख ိုးဝါချပြီးတော့ဘုရားဟောမဲ့မြတ်စွာဘုရားပြောမဲ့စကား
ก็จําแต่ยาโหน้าสวนพี่แล้วถ่ายนี่จ้ะยะสอพะยาจ้อลายเนาะเตียหอมาเวพอเตียโหรู้นายบะยาอ๋อสุบิแล้วลาได้ปกปู่เนี่ยจะสุชิไอ้ปกปู่เนี่ยตะอยู่ดิๆสิโคโหฉะพี่แล้วยะสอพะยาชิมานี่จ้ะถ่ายนี่จ้ะ นอกตะซุก็တော့ปกปู่ตะซุก็တော့บ่าร้องซะยัสสะพะยาลาบีตรุก็တော့ลุยินเจดิบ่กุสิยောက်ลาได้เอ่เดเตียวโหลายောက်ตุ้ยส่งนึกเสร็จแต่ตะบอเว้จำมาจองชำนาจองเบยก็จั่วลาได้เลยขี้ยอปั้นดะลาซะทะเพียงบ่นี่โหยินเจเต็มมวยได้โลกผู่หาตะบอမျိုးปิ่นนา ญัสสะพะยาโหลาပြီးတော့နှုတ်ဆက်ကြတွေ့ဆုံနှုတ်ဆက်ကြတဲ့ပုဂ္ဂိုလ်ကတူအဲ့ဒီပုဂ္ဂိုလ်တွေကဘုရားကိုဝှ့ချတာမဟုတ်ဘူးသူတို့ကလာရောက်ပြီးတော့ญัสสะพะยาကိုတွေ့ဆုံပုဂ္ဂိုလ်ကတဆုရှိနောက်တဆုကတော့မာလုတ်တယ်လို့ဆိုလို့ရှိရင်ญัสสะพะยาစီကိုလာပြီးတော့လက်ဥကလေးခြီးပြီးတော့ထိုင်းနေတယ်ရှ िख ခိုးဝှ့ချတာမလုပ်ဘူးသူတို့ကလက်ဥတော်ခြီးထားကြတယ်အဲ့ဒီပုဂ္ဂိုလ်တွေကဘယ်လိုပုဂ္ဂိုလ်တွေတုန်းဆိုဘာသာရေးမှာညီတိဘာသာရေးလို့ဟုတ်တိပတ္တိမကိုးခွဲတဲ့ပုဂ္ဂိုလ်မျိုးတွေဈာန်နေသမားတွေလို့ပြောတယ်လို့ဈာန်နေကြတာတုန်းဆိုသူတို့ကအကြံနဲ့လက်ဥခြီးတဲ့ပုဂ္ဂိုလ်မျိုးတွေတခြားဘာသာဝင်တွေရဲ့ပြစ်တင်ကြရမှုကိုလည်းသူတို့ကြောက်တယ်ဘုရားဘာသာဝင်လို့လည်း นำมาคันเยผู้ป่อพระองค์ไม่เลซ้าลูกปิฏิณขันธ์มาก็เลยตรัวกาเวผู้สุดในนี้เนี่ยหลุดตาตรุเยสึกกู้ก็บ่าร้องซะเฮ้ตะลองกงตะรินจี้เดกอรมะพระยาจั่วละบ่าวลูกเมนูอยู่ดีไม่ไปดาร้องซะดีมาจี้บ่าล่ะโตแล้วฉี่ท่าดาเวอยู่ดีดาบ่อพระองค์อ๋อเกลุเปียง တခြားဘာသာဝင်တွေကမင်းတို့ဘာလို့ဂေါရမဘုရားကိုရှ िख ိုးရတာလဲလို့ဆိုရင်ဟာလက်ဥချီတာရှ िख ိုးတာမှမဟုတ်တာဟောအဲ့ဒါလို့စိတ်ကူးနဲ့လက်ဥချီထိုင်းနေတဲ့ပုဂ္ဂိုလ်ကလည်းတစုပါလာတဲ့အဲ့ထက်ဒါမို့လူမျိုးစုံလို့ပြောတယ်နော်အဲနောက်တစုကတော့ဘာလို့တုံးဆိုရင်ဖျားနာမရောက်ရောက်အောင်ရှေ့တိုးလာပြီးတော့ဘာပြောတော့ဆို တတိယကအနွယ်ကဘသူပါဖျားနာမည်ကဘသူပါဖျားနဲ့လူချားတဲ့မှာကြဲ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 နဲ့ရှောက်ကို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 ဖော်ထုတ်ပြီးတော့ရှောက်တဲ့ပုဂ္ဂိုလ်အဲ့ဒီပုဂ္ဂိုလ်တွေကလူစုလူဝေးရောက်လာတဲ့အခါမှာအခွင့်အရေးယူကြတာပေါ့လူတို့ပြိဋ္ဌာန်စုစုံမိနေတဲ့အချိန်သူ့ဘသူပါဆိုတာသိအောင်လို့ခုခေတ်စကားနဲ့ပြောရင်ဆိုမန္တတတိုင်တက်တဲ့ပုဂ္ဂိုလ်ပေါ့နော်သူကဘသူပါ တချိန်တုန်းကသူတို့ကထင်ရှားခြင်းထင်ရှားခဲ့မယ်အဲ့ဒီအချိန်မှာတိမ်မြုပ်လူကသိပြီးတော့မသိကြဘူးမသိတာကိုလူသိခြင်းလို့ဖြင်းပေါ်ကြော်ကြားခြင်းလို့ဘုရားရှိမှာသူတို့ကလျှောက်တယ်တပည့်တော်ကဘယ်အမျိုးအနွယ်ကပါတပည့်တော်ရဲ့နာမည်ကဘသူပါနဲ့ဆိုပြီးတော့လူချားတဲ့မှာလူသိထင်ရှားဖြစ်အောင်ကြိုးစားကြတဲ့ပုဂ္ဂိုလ်မျိုးအခွင့်အရေးတမားမျိုးတွေလည်းပါတယ်တဲ့အဲ့ချက် နောက်ဆုံးတစုကတော့မြတ်စွာဘုရားစီရောက်ပြီးတော့ဒီတိုင်းပဲဘာမှလည်းမလျှောက်ဘူးကျမ်းမာကြောင်းချမ်းသာကြောင်းလည်းမမေးဘူးမုတ်တုတ်ထိုင်းနေတဲ့လူတစုကလည်းပါသေးတယ်။ဩမြတ်စွာဘုရားကြွလာလို့လာရောက်တွေ့ဆုံရတဲ့ပုဂ္ဂိုလ်တွေကအဲ့ဒါလူ၅မျိုးရှိလာတယ်ပေါ့နော်ဒီလိုအခြေအနေပြိဋ္ဌာန်မြတ်စွာဘုရားကိုလာရောက်တွေ့ဆုံရတဲ့ပြိဋ္ဌာန်တွေကြည့်တဲ့ ခေါင်းဆောင်ပြီးတော့လာတဲ့ကာလမမျိုးသားတွေကမြတ်စွာဘုရားကိုရှောက်တယ်။ရှင်ဘုရားတဲ့တပည့်တော်တို့စီတမနာပြမနာတွေဘာသာရေးဆရာတွေရောက်ရောက်ပြီးတော့လာကြတယ်တဲ့။ရောက်မှာပေါ့ကေသမုဒ္ဒဆိုနေကုန်းကြီးကသူကပါဠိတော်မှာတော့ဖော်ပြမထားပေမဲ့အထက်ကထာကနေပြီးတော့ သူပဲဒီနေကုန်းရွာကြီးကဘယ်နေရာမှာရှိတယ်ဆိုတော့လော်ကေးရှင်းကိုဖော်ပြထားတာရှိတယ်။တောကြီးတစ်ခုကိုဖြတ်တန်းသွားမဲ့အဝမှာကေသမုဒ္ဒနေကုန်းရွာကြီးရှိတာ။တောကြီးတစ်ခုကိုဖြတ်ရတော့မယ်ဆိုရင်အဲ့ဒီရွာမှာစခန်းချ
ဖြစ်တင်းပြီးတော့မှဟိုဘက်တော့ဘက်ကိုဖြတ်တောကြီးကိုဖြတ်တန်းလာတဲ့ပုံကိုတွေကလည်းကိတမုဒ္ဓမှာစခန်းချပြီးတော့မှရှေ့ခီးဆက်ကြမှာဟုတ်အဲ့တော့စခန်းအမတန်ကောင်းတဲ့နေရာလို့ဒီလိုပြောအဲ့တော့ခုခေတ်အမြင်နဲ့တော့မကြည့်နဲ့ပေါ့ရှေးတုန်းကတော့ညင်းနဲ့ဆင်းနဲ့ဒီလိုသွားခြင်းသွားကြမယ်ယထာနဲ့သွားကြမယ်လဲနဲ့သွားကြခုလိုကားနဲ့မြန်မြန်ဆန်ဆန်သွားလို့မရကုန်းကြောင်းသွားတာရ
ยาสาเยสารุอันเนยรุกากวยมุริปิญญ์เส้นนี้เรามาตัวจ้าเราพระไตรยุทธ์ที่เราพบอยู่เนี่ยปกุริพระไตรยุทธ์ว่าเนี่ยยันหลายเรื่องเข้ากันแล้วพระไตรยุทธ์อยู่ชาติเรื่องปกุริอารมณ์ธรรมนาเจ้ามนาลุธรรมนาใครเนี่ยเจ้ามนาใครไอ้นี่ยามาช่วงอะไรเนี่ยพระตาใครนักขู่อุติบีร์ก็จะรับย้อน ตัวอะไรยาวหลายเลยสิเกิดตามอดีมาเกิดตามมุดาสุเรนี่ก็ยอมมาสักขันชาบีมาโตอุปชัดโตอุจิอุปชัดโตอุจิอุปชัดล่ะเด็กพระไตรยธรรมาริกาเลยเว้ยโตอุจิอุปชัดตั้งล่ะลูกเป็นมันล่ะรอเกิดตามมุดามาเว้ยสักขันชาจ้ะสักขันชาบีรอบาลูดงสิเดี๋ยวหัวจ้ะรับก็อยู่ว่าเราผู้หอบเยอะตัวจ้ะเอรุลูหอบเยอะเลยค่ะมา เจ้าเนี่ยดูว่ามันจะมาสั่งเจเนจ้าเนี่ยดีหัวจ้าแต่ชอบอะไรเสียอะไรก็หัวตัวเลยแต่มันลองก้าวสู่ทำไม่ใช่บ้าบุตีปีระเว้ยไม่รู้ตีปีระน้องมาบ้ามันใช่กูต้องการเอาตัวการเยอะจุดยาสั่งเลยไม่ใช่บุสุดเลยอารมณ์กูการกันยี่เจ้าเนี่ยเป็นปีระหัวเบี้ยตัวเลยปกุริเลยใช่เอ็ดชอบปกุริจ้าเราไปเลยสิ อากุตุสุราชิมันไม่ใช่ละไม่ใช่ดีด้วยจังอากุตุลูลูไม่ยาวูเลยอากุตุสุราลูเลยอากุตุไม่ใช่ดีด้วยจังลูลูไม่ยาวูลูที่รู้ข้อเบี้ยตัวเนี่ยปกุริได้ใช่เอ็งนั่งเด็กอุสุตคูลาเร่ข้าจารอแต่เมื่อเราการสุราชีเร่กุตุการอากุตุการเนี่ยจุดยาสวาเลยใช่เลยกุตุการอากุตุการสุราเร่ลูลูยาเร่ จุดยาสวาเลยชีเรลูกพบยอบีรตัวเอรอกิตามุตระกะดูเรกะพาดาเดียรีมิวมิวนานเดียเรค่ะตุลุปภาพเช่นนี้เลยสิตั้งเดียรีพิบวาระบ่อายุวาระเจ้ามาดูเรปกุริกะหัวตมิวพิอดัวเดียตมิวพิอดัวสุรพิจัดตาเดียร์ยามาเดียวเนี่ย แต่ใครเดียดีบุรายเดียรู้ข้อราดีเป็นไงแต่บางคนจะมีข้อด้วยนอกจากมีว่าจะบ้าจะมีข้อลุ้นสิตอนนี้อาชีพจะได้สิทธิ์ได้ไปเลยตัวจะรู้ว่าสั่งเช่นเนี่ยอยู่อะไรกูขอเพียงตัวเอรอกิดามูดามันนี่จะเรียกกล่าวมาอยู่ได้ก็ยศเสียเนี่ยทุเรศขมันเสียเดชเสียเนี่ยเดี๋ยวรู้กิดามูดามาแต่มันน่าจะมันน่าจะย่อยๆละจะเรียกนะ นานเดียกูรอดีฮะกูว่าเราเก่งยอมเบียบีดูว่าเราตุ้มยาว่าเราชกชาบีเบียสุดตัวจ้าร้าจีเป้เราจะสู้ลาจังเลยดีเลยเว้ยกูว่าเราเก่งยอมกูหาอแมนเบียบีตุ้มยาหาชกชาบีเป้บีรู้ตัวจ้าเนี่ยไอ้เรื่องวิ่งเรื่องมาแต่ดูมาลูกแต่ดูมันเนี่ยสุดละจะวิ่งเรื่องมวยคนไหนบูชาเนี่ยตอนนี้อะไรพี่เด็กบอกฮะตัวถ้าที่ตัวจ้า ทราบเสียบอลอะไรเจ้าเดียพี่อาศัยอยู่ได้ค่ะที่รู้ฮอตพี่ว่าจะเช่าจ้าตัวที่นี่ยามาที่มีสอบยาเย่เจ็กเนปปอที่ฮอบยอมมุ่งมาเนี่ยสอบยาอันนั้นเลยมันจริงจริงปกุริเอเนียท้าวชีอากูดีปกุริเอกาลามะสุเรตุเนียริเอตอนนี้อาเซียนนี่เรียนดูดิ เอริมามีสอบยากะเอเกย์มีตาเมนูตุลุบยอร์อะไรคุ้มมามามูงาบยอร์อะไรมาจ้าลุบยอร์ลุชินตอนนี้ยารีปุ๊บเสร็จตั้งตีจ้าเนาะลาบยามีคอร์มาบูรากันเลยตู้ฮาเป็นมันเนจันนารีมาลุบยอร์ตัวยามีสุดที่รู้ว่าจะจ่ายมันตอนนี้เชี่ยมามหกเอรอมีสอบยาเย่เทคโนโลยีกะเทคนิคกะมันจะมาเก่าเนี่ยเก่าเนี่ยข้าจ้ารอ
ยัสสะพะยาก็บาเปียวไล่ติ๋งซอถ้าอลมัตตาเสียก้าวเนี่ยตะคู่เอ้หุฏฐะบ่เด้เมนูอ่ะตันเนียผิดไตเนี่ยผิดตาบ่เด้บดุมาเด้บดุมันเนี่ยสระตี้บ่คิดตาเว้เด้โหอ่ะตะญูเปียวเนี่ยตะญูเปียวซอเมนูตันเนียผิดไตบาเด้ผิดไตเนี่ยผิดตาเว้อ๋อทีนี้เปียวไล่เด้จินนั่นตาล่ะป้อตูรู้ ဟုတ်တယ်တန်တရားဖြစ်တိုက်တဲ့နေရာတန်တရားဖြစ်ကြတာပဲဆိုပြီးအဲ့ဒီတန်တရားပျောက်ဖို့ကိုယ်ပိုင်ဉာဏ်နဲ့ဆုံးဖြတ်နိုင်အောင်မြတ်စွာဘုရားကတန်တဲ့ဆုံးမသွားတာဒီတုတ်တာအဲ့တော့ကိုယ်ကိုယ်တိုင်ကဘုရားဘာသာဝင်ဖြစ်နေလင်းကစားတခါတည်းရန်တန်တရားဖြစ်เสียလေးတွေဂျုံလာလို့ရှင်ကြည့်မြတ်စွာဘုရားရဲ့ဒီတုတ်တန်အဆုံးမအင်္ဂမတ္တမို့ရှိကိုယ်ဘဝရဲ့ခိုင်လိုင်းအဖြစ်အ
อีเสียเจ้าเนี่ยนี่ก็เลยไม่เป็นอู้ปิสุบันเจ้าเนี่ยก็เลยเลิกขันไอ้เจ้าก็คือเรื่องมีอยู่สาวเสียมันก็ตีท่าเลยปกุพิธีไปจ้าไอ้เจ้าพิธีเรื่องเสียงได้ก็หาไปพิพิปิสุบันหาไปพิพิแต่ช่วยจ้ารอได้เจ้าอย่างนี้ก็ยิ่งเป็นวิโอปิสุบันเจ้าจะมีเรื่องเลิกขันเนี่ยไอ้เดี๋ยวช่วยจ้ารอปิสุบันเจ้าก็ยิ่งเป็นวิโอได้เจ้าจะมีเรื่องเลิกขันเนี่ยเป็นมันเลยอะไรจ้า ยาสาวยากะอะไรลูกมหัศวุอะไรเจ้าสุราเลยชุดเนี่ยเจ้าเล็กขันปิศาจเจ้าเลยเทิดเป็นบีดอสินซาบีดอเปียวสบายดูอุปมาเด็กคุมาเอ็มมี่ลูกนาซีรากูอ๋อการยองงานนาซีอะไรลูกเปียวเองมามาบล่ะตัวเราการโน้มบ่าวุลาลูกสุรการสุราอเมดามาเวจีการสิลูกลูกเชิดอะไรลูกเชิดอเอ็บัดเนียยาวนะเอ็บัดฮะ เออเอมี่เลยสุดาพิศวงเจ้าอ่ะที่กำมือเชฟูละอ๋อเออเรื่องยศสบายก็ที่อดีตเจ้าตะคุเรื่องกูมาพิโอพิศวงเล็กๆกูได้เนี่ยเลยเจ้าเนี่ยเรื่องเลยเล็กขันที่ตัวเส้นสายอะไรก็ตะคุเรื่องมาพิโออ่ะแต่เจ้าว่าเจ้าเนี่ยสุดาอเมียวเมียวสิยาสาวเจ้าเนี่ยเรื่องกูนานเลยไม่สนุกสิลูกว่ามา กูบอกว่าเศรษฐีบุญยาด้วยกูตัวยังไม่ชาวนาไม่รังคีหาเอ็มดามาพิจารณาเนี่ยป้องเอ็ดาจังว่ากาลามาอยู่ตาเรียวยาสับยังก็เอ็มเขาถามว่าเมนูตันยาพิพูเอ็มดังก้าวหน้าไปตันยาพิถ่ายเดนียามาตันยาพิถ่ายไปลูกที่ลูกเจ้าไล่ปีดอกยาสับยังก็ ตัวเส้นสายบุชัดเจนเกี่ยวกับเออเหรอยังกับเจ้าเรื่องคำตอนนี้ยังเช่นนี้เรื่องดูดีกว่าเส้นสายบุอาบีเอ้ออาตะคือปีตอนนี้ยังเช่นนี้เรื่องสุรินทร์ว่าเชื่อว่ามันเสพมันเส้นสายไหนเส้นสายเป็นมันเนี่ยเออเราวิสิกิสาลูกคนแต่ยังว่าวิสิกิสาสุรินทร์สกลงว่าวิสิมนันตาตาคิสา วิสินันดาสุระสู้สังไลท์ท่านเนี่ยกิสาเป็นมันด้วยชิมจูนัยก็เนี่ยมันมีนู้นสิทุกคนรู้สินได้ยังของโชคละเอ้อวิสิกิสาถ้าว่าวิสิกิสาเนี่ยได้เป็นกุพันสุริยคามาวิสิกันวิสินันดาตาเกษาวิสิกิสาต้องวิสินันโตเกษาวิสิกิสาเลยทุกคนเส้นทางไล่เลี้ยงของโชคเลย สิเป็นมันเลยสุดเฉดเอร่าจะมุ่งยศสบายก็ตัวสุดท้ายนี่เลยเจ้าอย่างนี้มันก็ล็อกกันมาสุดท้ายสิ่งเจ้าเนี่ยง่ายภาษาเรียนมันก็รู้สระตู้ใจกู้ใจมีอยู่สองสิ่งมีอยู่สองสิ่งเอริมีอยู่สองนี่ชงงงตรงนั้นไปหรอยศสบายที่ตัวดำอ่ะเฉดเฉดเซลทุกอย่างอีท่าตรงมีกาลามา ที่จะก้าก็เมนูบามาดูวิมนีจันเนี่ยลาจักงับยอมเหรอที่ได้เวนิวจ้าเนาะอีท่าตัวมีกาลามาลาจักเมนูดูวิมนีเนี่ยก็ว่ากูเส้นทางที่มีสัตว์ยาทุบชาเร่เฉดเดียบารีดงลุสนั่นเป็นเด็กก็มาอนุตวีนะที่เอายกับเมนูลาบจ้าเหรออนุตวาสุระอนุสุระจะเส้นตวาสุระ
चार तुम हो त्यों का लाभी र प्योरे सकाओ नौ दो वालों को लगा मार्ट से लगा सुरारी ने वे लूरे हल्ला काम यों जी ने जा रहा ले जाने मार पूपों रा बहुत खोसे सुरारी ले होइंगा होइंग ले बियो डिएंगा डिएंग ले बियो हो या को का डिया को लाभ बियो ने पारे न्यारे ने सुरारी म्यूरी न्यायशी रा बो नो अचाऊ यार देखू लाभी र प्योरे ऐरा वो अनु दो वालों को तनिया भी जो में से चानेरे बारा मैगजीने बारा ने तनवर हम बाले दिल मोला टाउडे जी तुम भी सुरा टाउडे तुम भी सम जाऊँ भू ना केरो अरे मा अनु दो वासा तामु अनु दो वागो इंग्लिश लोग जाने का जाए रिपोर्ट लोग जाए रिपोर्ट लोडे पो तो सोनी आओगा नहीं को लावी रो रिपोर्ट लोडे ट्रेन पेरे ऐरा ने ले मान लो में सोमचने रे ये सब जाची रबूरी उले मामी यूने चाने रे बारे ड्रेन सारे बारे होटे बारे डीरे बारे होलू आप जो दारे डीलू आप जो दार मामी यूने रे चलो सुलो रे पाजलो रोज़ माना ले सीज़न सीमे मारा ले सीज़न सीमे कुन्या ने सेंडा ओनो चलो सुलो रे ये सब जा सुलो रे ऐरा को कम्युनिटी तुम्हारे यारों डारी छड़ी ने कौनों दुर्गा भादा भादा डियारे कौनों जिप्पे चना ने जिसे कलों ने तोबीरो भादा डियारे को कंपो खाता ऐरा रो महमामु ना ये सब याये सुनो ये जेबे का पारों से मैं तुम्हें का लाभी रबो लोलोशी ऐरा लेने जाने में को आको होटे महोगुप्शन नहीं ने में से เอาก็สิงคันธาตุตัดละเลยสรุปสิงลักษณะไหนล่ะเฮาล่ะบ่ฮู้ล่ะสรุปสิ้นซะอย่างสิงคันธาตุสรุปอกลงมั่นไหนมาล่ะมันมั่นไหนอู้โหดูว่าลาเปียวเลยมั่นน่ะบ่ดีดูว่าลาเปียวเลยมั่นน่ะบ่ฮู้ท่าทีนี้สิงคันธาตุมาเปียวเนี่ยโกเองโกมีตาสุเลยเว้ยจิตะมีอ่ะลาเปียวตาลาเปียวโหดูว่าลาเปียวดีดูว่าลาเปียวอมันนี่อ้อมไม่มีเนี่ยอมีไม่ดีสิเนี่ยอภัยไม่ดีสิเนี่ยอัญญาอยู่เว้ยไม่ใช่หูล่ะ อเมมติเนี่ยอเมมติสิเนี่ยอัญญาอยู่เว้ยไม่ใช่หูล่ะอเมมติเนี่ยอเมมติสิเนี่ยอภัยไม่ดีสิเนี่ยสิที่อ่ะห้อมมันเอ้อเจ้าโหรปุลีเนี่ยเนี่ยจินแน่มณีเนี่ยยัสสะพะยาสนุราก็อนุตวะหลุสรเลยตะสินยาสกาลีเนี่ยเนี่ยมันเนี่ยลุไม่สมชะเนี่ยอ๋อมันน่ะแล้วสิเดมาน่ะแล้วสิเดอ๋อไม่ได้จาอูลุเปียถ้ามันไม่เลยสินน่ะจิบ่เอ้อเราสนุเลยมาอนุตวะอีน นอกจากคือว่าเรามาปรัมปรายะปรัมปราสรว่าสีโบวาปิเป็นเลขะกระเดะก็ลุกละเดะอลุกะคุทรดิชั่นหลุดขอเนาะทรดิชั่นหลุดขอမျိုးยูอสินลาก็นี่ပြီးတော့လုတ်ไก่ลาจ้ะเอ้อล่ะก็เลยเอ้ยถ้าดูโบวาเลขะกระเดะก็ทรดิชั่นมั้ยโดยะดิลิท้องตามมั้ยဆိုပြီးတော့လုတ်နေจ้ะล่ะเอ้อล่ะก็เลยเป็นญัสสะพยา ฐานะอมันเตยาကိုဆုံးဖြတ်လို့မရဘူးတဲ့ traditionဆိုတာမှားတာလည်းရှိတယ်မှန်တာလည်းရှိတယ်အမှန်တရားကိုရှာဖွေတဲ့နေရာမှာဒါအတော့မချဘူး research လုပ်တဲ့အခါမှာဒါတွေနဲ့ research လုပ်လို့မရဘူးလို့ပြောတာအဓိပ္ပာယ်ကနော်အမှန်တရားကိုရှာခြင်းမီဆိုလို့ရှိရင် ทรัดดิชั่นอ่ะบ่งอีรอตะคาตรงอ่ะเม็กซิกันอ่ะเม็กซิโกနိုင်ငံကလာတယ်เม็กซิกันလူမျိုးတွေ30လောက်ပမာပြေကိုရောက်လာသူတော့ဘုရားဘာသာတွေဖြစ်နေကြเม็กซิโกဆိုတာคริสเตียนญาติโกกွယ်တယ်สเปนစကားပြောတယ်နိုင်ငံอเมริกันနိုင်ငံနားကနိုင်ငံတနိုင်ငံပေါ့ဟောဒီကအမျိုးသားမျိုးသမီးလူ30လောက်ရောက်လာရှားလာကြပြီးတော့ ဘုန်းကြီးတို့စီရောက်တော့မိကုန်းနေမေးကြတယ်မိကုန်းမေးတဲ့ထဲမှာအမျိုးသမီးတယောက်ကပါမေးတော့ဆိုသူမဟာမြတ်မုနိဖရာကြီးကိုသွားဖူးတယ်တဲ့မှန်တဲ့ဖူးတဲ့အခါမှာခန္ဓာကိုယ်ကြီးတိုင်နာလေးမှာအမျိုးသမီးမဝင်ရဆိုဆိုင်ဖို့ရှိတယ်အတွေ့တွေ့ကြပါလိမ့်မယ်နော်အမျိုးသမီးမဝင်ရဆိုတဲ့ဆိုင်ဖို့ရှိတယ်အင်္ဂလိပ်လိုရေးထားတာအဲ့ဒါမြင်လာတဲ့အခါသူ့စိတ်ထဲမှာမကြည်မနှက်ဖြစ်
do quite as a sana.
This is not a Buddhism. This is a tradition. ดูเมียมาลูမျိုးတွေရဲ့ရှင်အစင်လာရလက်ခံကျင်သုံးလာတဲ့ထုံတန်းစင်လာတစ်ခုသာဖြစ်ပါတယ်ဘုရားဘာသာနဲ့မဆိုင်ပါဘူးလို့တို့ပြောအဲ့ဒါကြတော့ကျင့်တတ်တယ်ဆိုတာ ဒါမှန်တရားကိုရှာတဲ့နေရာမှာအဓိကမဟုတ်ဘူးဒါကြောင့်မြတ်စွာဘုရားဒီနေရာမှာကြည့် มาဝင်โบสอดาลูမျိုးရဲ့ทรัดิชั่นเอทรัดิชั่นဆိုသူတို့နားလဲဟိုใจที่โยကလည်းပဲကြည့်နေဖះဘောကူးတဲ့ဒါလေးရှိတယ်မဟုတ်လားအမျိုးသမီးမကူးရဆိုမျိုးသမီးကူးရင်မိုးโจပြစ်တယ်တို့မုံတိုင်းထန်တယ်တို့ဘာလို့ပြောကြလဲတခါတော့ငါငါညာအမျိုးသမီးတယောက်ကယောက်ျားလို့ဝို့ပြီးတော့ကူးသွားတာမိုးโจကလည်းမပြစ်လိုက်ဘူးအဲ့မှာမုံတိုင်းကလည်းမကြလိုက်ဘူးမသိလိုက်ဘူးနဲ့တူပါတယ်မျက်စိလဲသွားတယ် ਨੇ တူ အကယ်၍ပြောတဲ့အတိုင်းမဖြစ်ရင်ဒါတိတ်ခါကြတယ်အဲ့တော့ဘာမှပြောစရာမလိုဘူးဂိုက်တွေကိုပြောလိုက်တယ်မင်းတို့မပြောနဲ့အဲ့လိုဟိုဟာဒီဟာတွေလျှောက်ပြီးနိုင်ငံသားတွေဆိုတရက်ဒီရှင်းလို့သာပြောတရက်ဒီရှင်းလို့ပြောရင်ဒါပြီးတယ်ကိစ္စတစ်ခုသူတို့လည်းရှိတယ်ကိုယ်လည်းရှိတယ်တရက်ဒီရှင်းဒါတရက်ဒီရှင်းပဲလို့ဒီလိုပဲပြောရအဲ့ဒါကြောင့်မို့တရက်ဒီရှင်းဆိုတာဟုတ်ပြီဖြစ်စေမဟု
ไอ้นี่เนี่ยลําซုံးเนี่ยบ่มันกันเนี่ยทราดิชั่นสิได้มายืนนี่ได้ทราดิชั่นสิได้อ๋อทีนี้สรุปล่ะเนาะเอ้าล่ะกูมาปรัมปรายะหลุเปาะเอ็มดามะดีตั๊ดตังอ่ะบวชด้วยไทไลน์ไปได้เนี่ยอ่ะเอ็มดามะก้าวเนี่ยตลอด ปงเป็ดปั้นเป็ดอธิบดีไม่อยู่ซะได้รู้สิตะล้วยยောက်กုံได้ครับอกုံเป็ดผู้เมษาพระเจ้าเปล่าหมอกูกูจิระปุเนี่ยอํานาญยาโหไม่ชาแน่สรอะปุสรว่าบาไม่รู้ไม่ชาหรอกมั่นน่ะแล้วสิมั่นน่ะแล้วสิฮะไม่ได้จ้ะทราดิชั่นเนี่ยแหละอํานาญยาโหไม่ทรงชาแน่ทราดิชั่นสรมั่นน่ะแล้วสิมั่นน่ะแล้วสิอ๋อนอกตะคู่จะระบารู้สออิติกีระยะ อิติกีระสอดีโลเด้สอเตยอกก็ลาเปล่ารู้สิบาผิดตะเด้ญาผิดตะเด้โหลเปล่าตะเด้ดีโลเปล่าตะเด้โลกมาดีเด้ดิญาอี้สิล่ะเอ้อล่ะโหฮีฮาเซ้ลูกขอจ้าลาเราลาเปล่าล่ะนี่ตะเส้นจ้าลาได้ตังลาเปล่าตูก็แลตะเส้นจ้าเว้ตูก็ได้ญินน่ะหมอผู้บาผิดตะเด้ญาผิดตะเด้เนี่ยลาเปล่าเด้ป้อเนาะเอ้อฮีฮาเซ้ดิ อันนี้อิติกีระဆိုတာအချက်နဲ့လည်းပဲအမှန်တရားကိုမဆုံးဖြတ်လိမ့်နဲ့တဲ့အမှန်တရားကိုဆုံးဖြတ်ရင်အမှန်တရားမရနိုင်ဘူးဒီလိုဆုံးလို့တာเนาะဒါလည်းအမှန်တရားဆုံးဖြတ်ရမယ်အကြောင်းတစ်ခုမဟုတ်ဘူးတဲ့မန္တလည်းရှိမယ်မာတလည်းရှိမယ်နောက်တစ်ခုကပါတော့ဆိုမာပိတကတံပဒာနေနပိတကဆိုတာ ဒီဖရာပိတကတ်ကိုပြောတာမဟုတ်ဘူးပိတကဆိုတဲ့စကားလုံးကသင်ယူရတဲ့ចန်းစာကိုပိတကတ်လို့ပြောတာပိတကတံပဒာနေနစာထဲမှာပါတယ်ဆိုတာနဲ့လည်းအမှန်တရားကိုမဆုံးဖြတ်နိုင်ဘူးဒီလိုပြောတာเนาะအဲ့ဒါကိုဒီစကားလုံးကိုယူသုံးပြီးတော့ပိတကတ်သုံးပုံဝါစကားတွေပယ်ခြင်းနဲ့လူတွေကဒီစကားလုံးကိုယူသုံးပြီးတော့ရှောက်ပြောတယ်အဓိပ္ပာယ်မရှိဘူးအဲ့ဒါဒါကိုဆိုလိုတာမဟုတ်ဘူးစာထဲပါတယ်ဆိုရု
ဒါကြောင့်မလို့စောက်ထဲမှာပါတယ်ဆိုတာနဲ့လည်းပဲအမှန်တရားကိုဆုံးဖြတ်လို့မရဘူး။ဒါ
ตาตึกตะบาวะจ่าล่ะกูปัญญาโหต้องชะบ่เมษวะพะฮ้อนี่ล่ะเนาะดีปิริกะต้องหมองกูเปล่าล่ะบ่ฮู้ปิริกะตัมปะตัมปะดานี่น่ะสอดาตีอยู่ว่าจะจ้างษามันเนี่ยโหปิริกะสอดะเทพเนี่ยต้องน่ะเออแต่ชั่วนักงานญาติฤาบาตาปัญญาเนี่ยတော့ปิริกะกูชินดาวน์โหลบาตาปัญญาเนี่ยแหละสิบาสเกตสอดะสักกะลงน่ะตลอดชินดาวน์กูน่ะปิริกะโหลขอราหมอบ เป็นอยู่แม้สาไปดิโหละปิริกะโหลขอเออแล้วตีอยู่ท่าได้จ้างษาเนี่ยไก่เตะสู่เนี่ยแหละอมันเตยเอามาสงสัยนี่มาจริงแล้วมาไม่มันจริงแล้วมาไม่ดาเรียนยับไม่ทันเนี่ยกูปัญญาเนี่ยสัญญ์สร้างผู้โลดเดะโหลดิโหลสุรุล่ะเนาะพอรอบต่อคู่ก็บ่าร้องสิมาตักกะให้ตักกะสู่ล่ะ ဒီကနေ့လောဂျစ်ကိုတက်ကလို့ပြန်တက်ကဆိုတာចောင်းကျိုးအောင်စီလျော်အောင်တွေးတောဆင်ញံမှုတက်ကပေတာနီးလို့ခေါ်တွေးခေါ်မျောမြင်တဲ့နီးစနစ်တခုကိုတက်ကတက်ကပေတာလောဂျစ်လို့ခေါ်အဲ့ဒီလောဂျစ်နီးနဲ့လည်းပဲအမှန်တရားကိုရှာလို့မမှန်နိုင်ဘူးတဲ့ဆုံးဖြတ်လို့မရဘူးလို့ဒီလိုဆုံးလို့လဲเนาะ လောကမှာတက်ကပေတာနီးတွေအများကြီးရှိတယ်လေចောင်းကျိုးဆင်ញင်တာပေါ့ចောင်းကျိုးဆင်ញင်တာចောင်းကျိုးဆင်ញင်တဲ့နီးစနစ်တစ်ခုကဒီလိုဆိုလိုတာပေါ့လူဒီတေမျိုးဖြစ်သည်ဥပဒီလူတယောက်ဖြစ်သည်ဒါကြောင့်ဥပဒီတေမျိုးဖြစ်သည်ဟာဒီလိုဆင်ញင်တာမျိုးကိုဆိုလိုတာပေါ့เนาะចောင်းကျိုးဆင်ញင်ပြီးတော့ပြောတဲ့စကား အဲ့တော့နေရာတကာတိုင်းမှာဒီနီးစနစ်ကိုတုံးလို့ရှင်လေအမှန်တရားကိုရှာဖွေလို့ရမှာမဟုတ်ဘူး။အတိညာနဲ့ရှာဖွေမှသာလေမှန်ကန်တဲ့တရားကိုသိနိုင်တယ်လို့ဒါကြောင့်တက်ကပေတာနီးနဲ့လည်းပဲအမှန်တရားကိုမဆုံးဖြတ်နိုင်တယ်လို့မြတ်စွာဘုရားဟောတယ်။သူတို့ပြောနေတဲ့တန်တရားတွေဟာတခုတည်းမကဘူးမြတ်စွာဘုရားလောကမှာရှိတဲ့တန်တရားဖြစ်ဖွယ်ရာတွေအကုန်ထုတ်ပြတာဒီမှာနော်။နောက်တစ်ခုကမှာတော့ဆိုလို့
นี่มีปี้တော့ပြောတာအကြောင်းမြင်အကျိုးကိုပြောလို့ရတယ်အကျိုးမြင်အကြောင်းကိုပြောလို့ရတယ်အဲ့ဒါကိုinference လို့ခေါ်တယ်အနုမာနလို့ခေါ်တယ်အနုမာနဆိုတာသစင့်တိတာသစင့်တိတာအဲမာနလည်းရှိတယ်မာနလည်းရှိတယ်အနုမာနဟောဟိုဘက်ကနေပြီးတော့မိဂိုးတွေထွက်နေတာမြင်တဲ့အခါကျတော့တောင်ရဲ့စွာစု ชาเรมาตาวนี้ชื่อเลยไอ้ตาวนี้โหเบิกก็มีโกฤทธิ์ถั่วนี่ล่ะเนี่ยในขณะจ้ะดีเบิกก็หลูก็มีโกเห็นน่ะเนี่ยตัวบาเปล่าหรอโหเบิกมามีหลောင်นี่เลยหลูเปล่าไล่มีหลောင်นี่เลยหลูเปล่าไปแล้วตรงนั้นมีโกสรว่ามีโกสรว่ามีก็ผิดอ่ะตัวเมียนน่ะก็มีโกมีเนี่ยอโจเตียะโหก็เมียนน่ะอโจโหฉิไปแล้วอาจารย์โหตั้งเปล่าล่ะมีโกตัวเมียนอ่ะกูเอากัน เอออเมยะมั่นနိုင်ดล่ะလို့ဆိုမိโกမြင်တာ ਨੇ မိရှိတယ်လို့ပြောတာအမြဲတမ်းမှတ်နိုင်ดล่ะလို့ဆိုမမှန်ဘူးတခါတလေမိရထားစက်ကောင်းကလည်းမိโกထွက်သေးတာပဲမထွက်ဘူးလားမိဦးလောင်မဲနဲ့လည်းမိโกထွက်တာရောမရှိဘူးလားရှိတယ်အဲ့တော့ဒါတွေကအနုမနာလို့ခေါ်တယ်အကြောင်းကိုကြည့်ပြီးတော့အကျိုးကိုကြည့်ပြီးတော့အကြောင်းကိုတွက်စားအကြောင်းကိုကြည့်ပြီးတော့အကျိုးကိုတွက်စား တခုပဲမြင်ရတယ်တပိုင်းပဲမြင်ရတယ်မြင်ရတာကိုကျန်တာကိုမှတ်ပြီးတော့ဆုံးဖြတ်တာကို inference လို့ခေါ်တယ်အနုမာနလို့ခေါ်တယ်တစ်ဆင့်မှန်းဆပြီးတော့သိတဲ့အတိမျိုးအဲ့ဒါနဲ့လဲအမှန်တရားဆိုတာသိလို့မရဘူးလို့ဒီလိုပြောတာเนาะအဲ့တော့မြတ်စွာဘုရားကဟောတာတော့တကယ်ကိုပစ္စခဉဏ်ကိုဟောချင်တာပဲဒါကြောင့်မလို့ပစ္စခဉဏ်မဟုတ်တဲ့ဟာတွေကိုတစ်ခုမှစိတ်မချရဘူးဆိုတာကိုမြတ်စွာဘုရားဟော ဘာဖြစ်လို့လောကလူသားတွေကအမှန်တရားဆိုတာကိုဒါတွေနဲ့ပဲရှားနေကြတာဒါတွေနဲ့ပဲရှားဟောနောက်တစ်ခုကဘာလို့ဆိုအာကာရပရိဝိတကအကြောင်းကျိုးဆင်ញင်ပြီးတော့သုံးသပ်ကြည့်အကြောင်းတရားကိုတွေးတောဆင်ញင်ပြီးတော့ကြည့်တာအဲ့ဒါလို့တွေးတောဆင်ញင်ပြီးတော့အတွေးခေါ်တစ်ခုနဲ့ အမှန်တရားကိုဆုံးဖြတ်ရင်ရောမှန်တယ်လားလို့ဆိုတော့မှန်မှုတဲ့ဒါလည်းပဲအမှန်တရားကိုဆုံးဖြတ်လို့မရဘူးလို့ဒီလိုဆိုတယ်
Narakuga deity neza net candy. Deity sura. Goya mien. Goya miengo, senior sena like the genasia, she retreat. No. Go mien the other, watch out there. Don't you sing in no yare, kind need it. Go mien, do me a mien in a kind need it. Genasia gown it, I mean, senior don't that be the genoshi. Taneo mandiao, social yana, some yabu, and yasop. เอ่อนั่นแหละสงฆ์ญาติญาติโหลกะลูกတွေကสงฆ์ญาติสงฆ์ญาติနေကြတာဒါမျိုးတွေပေါ်မှာအခြေခံပြီးတော့สงฆ์ญาติကြတာဟုတ်ဒါကြောင့်မို့လို့မြတ်စွာဘုရားဒီချက်တွေเนี่ยမสงฆ์ญาติဖို့ဒီတုဒ္ဓမာနီးစနစ်တစ်ခုပေးတာเนาะနောက်တစ်ခုကပါလဲလို့ဆိုလို့ရှင့်မာဘဘ Rupata. Pianain jeshi, possibility look on. Pagasa, Luria, your eight up, Pianine. Pianine, Sure Sagane. Do them a John Jules and Yamuro Shirapo. That Pianine, they look yoyare, Yadakune leve. Go up, Pianine, they look yogim, Pichimachet, Kalija. Tadamu, Dana leve, and Mandiao, Msumshane, Papa, Rupa. มาตาได้เดဖြစ်နိုင်ခြေရှိတယ်ဆိုတဲ့အချက်နဲ့လည်းပဲမန္တရားကိုမဆုံးဖြတ်နဲ့တဲ့ဟောနောက်ဆုံးအချက်ကြတော့ဘာလို့ဆိုမာသမနောနောကရုတချို့ကလေးစားရတဲ့တွေ့ရဆရာလေးစားရတဲ့ပုဂ္ဂိုလ်ကပြောသွားတဲ့စကားဒီသမဏဟာတွေ့ရဆရာပဲ เสียเบี้ยวล่ะส่วนมะมาบุรุทีโลตั้วส่งชะลุเลยไม่อยากรู้แหละมันเดียวแต่อติญญะมาป่าเว้เนี่ยเบ้เฉ็ดกูมะกูเนี่ยสัญญ์ตรงเตียปิสสะขะญานไม่ใช่เว้เนี่ยเบ้หากูมะมันเดียวโลไม่ส่งชะอยากรู้เลยสุดาเนี่ยสอบยากาลามะမျိုးตาฤหอบไปล่ะดีเสร็จเจ็บเนาะเออแล้วนอกซ้องเฉ็ดก็อะมาตะมะโนนอกรุเลย อีเสียကြီးကတော့တို့ရဲ့ဆရာပဲတို့ဘုံတို့ရဲ့ဆရာတော်ကြီးကပြောသွားတာခုခေတ်ဆိုလို့ရှင်တို့ဘုံကြီးကပြောတာတို့ဦးစင်းကပြောတာဆိုပြီးတော့လဲတို့ရဲ့ဆရာသမားကပြောတာလို့ဆုံးပြီးတော့လဲပဲဒီမှာတင်လမ်းမဆုံးနေလို့ပြောတာဟုတ်မဟုတ်စဉ်းစားအောင်ပေါ့ဒီလိုဆိုလို့ဒါမြတ်စွာဘုရားကမစဉ်းစားဘဲနဲ့လက္ခဏာကိုသဘောမချဘူးဒါက ตัมมันนาပြောတာတခြားတုတ်တံမှာဆိုရင်ဝီမန္တကတုတ်တို့ဘာလို့ဆိုရင်မြတ်စွာဘုရားငါ့ကိုမင်းတို့စုံစမ်းညာဆံစူးစမ်းညာဆံလေ့လာကြဆံငါပြောတဲ့အတိုင်ငါ့ပေါ်မှာမယုံညံ့ဟောဖိတ်ခေါ်တာဟာမြတ်စွာဘုရားတပါးပဲရှိတယ်เนาะငါ့ကိုမင်းတို့စူးစမ်းဆင်ညာလေ့လာကြည့်ကြကာယကံဝစီကံနဲ့ပတ်သက်ပြီးလေ့လာကြည့်ခြေနှမ်းလောက်ရလားခြေနှမ်းလောက်မှာလက်ခံဟော အေးဒါကြောင့်မလို့ကိုယ်ပိုင်ဉာဏ်ကိုဦးစားပေးပြီးတော့ဆုံးမသုံးတဲ့နေရှိတယ်မြတ်စွာဘုရားအခုပြောခဲ့တဲ့အချက်တစ်ဆယ်ချက်နဲ့ချက်ဆယ်ချက်နဲ့အမှန်တရားကိုဆုံးဖြတ်လို့မရဘူးလို့ကာလမအမျိုးသားတွေဒါဖြစ်လို့ဆိုတော့တန်မြတ်ဖြစ်နေတဲ့လူတွေကိုလေတန်မြတ်ဖြစ်နေတဲ့ပုဂ္ဂိုလ်တွေကိုမင်းတို့ဒီအချက်တွေနဲ့အမှန်တရားဆိုတာရှာလို့မရဘူးအမှန်တရားကိုဒီအချက်တွေနဲ့မရှာလိမ့်န
solution. Menu kurenti on lower me check up. Ale, so they come. Kudula, akudula. A pishi de la, pimashi ula. Genyasi, turogoni, kayede hala, chimone yala. Let me gentle, look at some yame solution. Kanyu chandari, mayavene, siedukari, jo nine yala. Kanyu chandari, yanine yala. Teacher in never, kurendi on Josama, look to the no? Tariga povira di gacha. Tariga povira di gacha. Pekisa vetsuji, kupa mari lezi, talo kaunla, neji the lane, meja, no? Neji la maji ulazra, agudu sing eji da pata. Neji esura. Agudu manamia, a bego mo jazzy nine now. Jazzy nine, tadi si de. Time menu, chaya melu biora mo, jazzy nine, du biora, no?
Yes, of Yahore de Yagoga, Panadi Pado, Nireya Taudaniko, Tirisana Taudaniko, Peda Taudaniko, Panadi Pada, Moody, Nayen, I Pissin 90, Tresan Bonai Pissin 90, Jada Bonai Pissin. Pissin 90, Surane Piyami, Sanamatu. She sang a lot of two. Panadi Pada, Lotamia, Gong Eja, Melo, to the Roman home. တကယ်လေပဏာတိပါဒလောက်တိုင်းအကုန်လုံးငရဲကြတယ်လို့ဒီလိုပြောတာမဟုတ်ဘူးအဲ့လိုဟောရင်မှားမှာပေါ့ဘာလို့လို့ဆိုအခြားအခြေအနေတွေရှိသေးတယ်ပဏာတိပါဒကငရဲကိုခြားစီတာမှန်နေသို့တော့ပဏာတိပါဒကြောင့်ငရဲကိုဖြစ်စေနိုင်တာတိရိစ္ဆာန်ဘုရားရောက်စေနိုင်တာပြည့်တယ်မှန်နေတာသို့တော့အခြားအကြောင်းတရားတွေကိုထည့်စင်တာဒါမို့လို့ဤကံတ ချင်းဖျားကဟောတဲ့အခါမှာယောပါဏမတိပါဒိတိသဘောတော်နေရအောင်ဥပပစ္စတိသူပြောတဲ့စကားလုံးကဒက်ဖနိတ်တေချာပေါက်ပြောလိုက်တာပဏာတိပါဒလောက်တူတိုင်းဟာအပင်ငရဲကြမယ်လို့သူတို့ဟောတာဟောအဲ့ဒါကိုမြတ်စွာဘုရားမမှန်ဘူးမကြရင်ဒုက္ခရောက်လိမ့်မယ်ခုခေတ်တောင်မှပဲကြည့်နေမင်းဒီလောက်ကိုလို့ရင်ခိုးမှုမင်းခိုးလို့ရှင်ထောင်ကြမယ်ဆိုလူတိုင်းထောင်ကြရလားမကြတဲ့လူတွေရှိတာဟော ဟုတ်တယ်မလားဒါစဉ်းစားဖို့ပြောပြတာလေအချင်းနေချင်းမတူဘူးလေတယောက်နဲ့တယောက်တယောက်နဲ့တယောက်မတူကံတရားနဲ့တူတူပဲအချင်းနေတွေပေါ်မှာမတူရတယ်ကံလောက်ထားခြင်းတူရင်လည်းမတူတဲ့အချင်းနေတွေကဘာတွေတုံးဆိုတော့စွာလို့လူနှစ်ယောက်ဟာအကုသိုလ်လောက်ထားခြင်းတူတယ်သို့တော့တယောက်ကအကုသိုလ်ပဲလုပ်တယ်ကုသိုလ်မရှိဘူးဆိုတဲ့လူတယောက်ရဲ့အကုသိုလ်တွေလည်းလုပ်တယ်အကုသိုလ်လည်းလုပ်တယ်ဆိုတဲ့လူတယောက် ကျိုးပြီးတာကြောင့်မတူနိုင်ဘူးလေဒါမတူနိုင်ဘူးလူတော်မှပြင်မှုတစ်ခုကျိုးလွန်တဲ့အခါမှာပတ်စံရှိတဲ့လူနဲ့မရှိတဲ့လူကွာလားမကွာလားဒါလက်တွေ့ဟုတ်ကဲ့ပတ်စံရှိရင်အပြစ်ကလွတ်သွားနိုင်တယ်ပေါ့သွားနိုင်မရှိရင်ပူဆိုးမယ်ဒါကသဘာဝကိုပြောပြတာလေအဲ့ဒါတွေကိုထည့်စဉ်းစားတယ်ကံတရားနဲ့အဲ့တိုင်း ကံတရားဒီလိုဆိုရင်မျက်နှာလိုက်တာလားဆိုမျက်နှာလိုက်တာမဟုတ်ဘူးကွန်ဒီရှင်အခြေအနေတွေရှိတယ်အခြေအနေကောင်းနေရှိတယ်သူ့မှာအခြေအနေကောင်းနေရှိရင်တက်တာတဲ့အခြေအနေကောင်းမရှိရင်မတက်တာဟုတ်တာဒါမို့လို့အခြေအနေကောင်းအောင်လုပ်ရအကောကောနော်အေးအဲ့ဒါကိုကြည့်ရသော်ဘုရားဟောတဲ့တရားတွေကအမှန်တမ်းသဘာဝကြတယ်လေကဲပဏာတိပဏာလုပ်ရင်ငရဲကြရမယ်လို့ဟောကြည့်ပါလားရှင်ကုလိမာလာငရဲကြရလား မကြဘူးလေနှစ်ပေါင်း90တခါတည်းဇာဆိုသားတွေကိုကောင်းချက်တတ်လာတဲ့ဓမ္မတာတိကခုတုတာကြီးရောသေတော့ငရဲကြအောင်လားမကြဘူးဘာလို့လဲဆိုအခြေအနေကောင်းမှမတူဘူးလေလွတ်သွားတဲ့ပုဂ္ဂိုလ်လွတ်တယ်မလွတ်တဲ့ပုဂ္ဂိုလ်မလွတ်ဘူးဒါတခြားအခြေအနေတွေကိုထက်သွင်းစဉ်းစားရမယ်လို့သို့တော့မှတ်ရမှာကပဏာတိပါဒတိငရဲကိုကြစေနိုင်တယ်ဒါမှနဲ့ဒါတော့ definitely ပြေချာပေါ့ဟုတ်ကဲ့ပါဏာတိပါဒအလုတ်ကြောင့်ငရဲ့နတ်ပြေရောက်တာတော့လုံးဝမရှိဘူးဒါမှန်အကုသိုလ်ဘယ်အကုသိုလ်ကမှကောင်းကျိုးမပေးဘူးဒါမှန်တယ်သို့တော်ဒီအကုသိုလ်ကသူ့အကျိုးပေးခွင့်ရချင်မှရမှာပေါ့ဒီလိုဆိုလို့လားအဲ့တော့လူသားလို့ငရဲ့ပြေမရောက်ဘဲနဲ့လူသားလို့ငရဲ့နတ်ပြေရောက်သွားတယ်လို့ဒီလိုတော့မတွက်လေတဲ့လူသားလို့ရောက်တာမဟုတ်ဘူးတခြားကုသိုလ်ကြောင့်ရောက်တာ ဒါကိုလည်းခွဲခြားသိဖို့လိုတယ်ဟုတ်ကဲ့လားအဲ့တော့ပါဏာတိပါဒအမှုကတော့ငရဲမှာကြားစေတာသိကြတယ်သို့တော်တခြားအခြေအနေကြောင့်သူကငရဲမကြဘဲနဲ့လွတ်ချင်လွတ်သွားမယ်ဒီလိုဆိုလို့တာနော်အေးဒါကြောင့်ဘုရားဆရာကကြည့်စဉ်းစားရမှာကတဲ့ဒီအလုတ်ဟာအပြစ်ရှိသလားမရှိဘူးလားကုသိုလ်လုပ်လားအကုသိုလ်လုပ်လား ပညာရှိတွေချီးမွမ်းသလားပညာရှိတွေကဲ့ရသလားလက်တွေ့ကျင့်သုံးတဲ့အခါမှာကောင်းကျိုးချမ်းသာပေးသလားမပေးဘူးလားဒါပဲစဉ်းစားအဲ့ဒီအချိန်မှာစဉ်းစားလိုက်လို့အပြစ်ရှိတယ်အကုသိုလ်ဖြစ်တယ်ပြစ်ရှိတယ်ပညာရှိတွေကဲ့ရတဲ့အရာဖြစ်တယ်လက်တွေ့ကျင့်သုံးလို့ရှိရင်လည်းဒုက္ခရောက်နိုင်တယ်ဆိုတာကိုသိတာနဲ့တပြိုင်နက်ဖယ်လိုက်ပါတဲ့ဒါကိုမလုပ်ပါနဲ့လို့ပြောဟော အခုကိတူတွေကမကောင်းမှန်းတော့သိတယ်မိတ်တုံနေတာအများကြီးလေဖယ်ပါကြတော့ဖယ်နိုင်ဘူး
เอาได้มั้ยล่ะยัสสะพะยาน้าตะคูก็ได้แกปัญญาศีลฤทธิ์ชิมวันเนี่ยกุฎโลแลဖြစ်တယ်အပြည့်လဲကင်းတယ်ပညာရှိတွေနဲ့ชิมวันเนี่ยလက်ခံကျင့်တော့စောင့်တည်လိုက်လို့ရှင်เนี่ยကောင်းကျိုးချမ်းသာတွေကိုရတယ်လို့ဆိုတာတည်တယ်တည်ရင်ချက်ချင်းကျင့်တော့မှာဆိုတော့လည်းမကျင့်တော့နိုင်ဘူးသူတွေတန်လန်တန်လန်နေပဲနေတာပဲလေ တချို့ရက်ရက်တော့တယ်မကောင်းမှန်းသိတယ်ဒါပေမဲ့တန်လမ်းမယ်ဟုတ်ကဲ့ဒီလောက်ကမကောင်းဘူးလို့သိတယ်သိပြီလို့တန်လမ်းမယ်ဟုတ်မပြတ်သားတဲ့သဘောမြတ်စွာဘုရားကအတိညာနဲ့သိလာပြီဆိုရင်မကောင်းတာဆိုရင်ချက်ချင်းဖယ်ကောင်းတာဆိုရင်ချက်ချင်းပြောင်းလဲပြီးကျင့်သုံးမှာလို့ဒီလိုပြောတယ်အဲတချို့ဘာသာဈာတွေမှာဘုရားဘာသာကောင်းတယ်ဆိုတာသိတယ်သို့သောဘုရားဘာသာကောင်းတော့မင်းတို့လောက်ပါလားဆိုမလုံးနဲ
ကိုယ်ပိုင်ညာနဲ့ဆုံးဖြတ်တတ်ဖို့သင်ပေးတာဒီတော့ကအဲ့တော့ရရဟာကိုယ်ပိုင်ညာနဲ့ဆုံးဖြတ်ဆုံးဖြတ်တယ်ဆိုတဲ့နေရာမှာအဓိကအချက်ကဘာလို့လဲလက်တွေ့ကျင့်သုံးတဲ့အခါမှာကောင်းကျိုးကိုဖြစ်စေသလားမကောင်းကျိုးကိုဖြစ်စေသလားဒါအဓိကအကြဆုံးပဲတကယ်လို့ဆိုလိုတာเนาะအေးအဲ့ဒီမှာမြတ်စွာဘုရားကအကုသိုလ်နဲ့ပတ်သက်ပြီးတော့လောဘဒေါသမောဟဒီသုံးမျိုးကိုရှင်းပြ လောဘကလွှမ်းမိုးထားမယ်ဒေါသတွေလွှမ်းမိုးနေမယ်မောဟတွေလွှမ်းမိုးနေလောဘလွှမ်းမိုးတဲ့အခါမှာလူကျင်စိတ်တွေများပြီးတော့သူများတဲ့တာချင်တဲ့တတ်မယ်သူများဥစ္စာခိုးခြင်းနဲ့ခိုးမယ်သူတစ်ပါးသားများစွန်ကားခြင်းစွန်ကားမယ်လိန်ပြောခြင်းနဲ့ပြောမယ်သူများကိုလည်းပဲဒီအလုပ်တွေတိုက်တွန်းခြင်းတိုက်တွန်းမယ်ဟုတ်မကောင်းတဲ့အလုပ်တွေကိုဒီလောဘလွှမ်းမိုးလာတဲ့ပုဂ္ဂိုလ်တရားမှာမကောင်းတဲ့အလုပ်
ดูซะไอ้ตัวกูอุ้ยเลยป่ะโมหะสรแล้วเลุเตนน่ะเนี่ยไม่เลุเตนน่ะไม่ได้ไม่ดีดีด้วยจังไม่เลุเตนน่ะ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 ไม่เล
Tavarada Moha Shini, Tavarada Moha Jamju Giro, Panadi Badalot. Manabo Sing Little Gong Go Guideland Rishin, Tavarada Yalitabo Mahula. Novajito, Jemian, Jada Sajin, or Talaita, oh. Novajin, and Magone Low Lotave, Hogan. Tavarada, and Magone Low Lota, Moha. လောက်ကောင်းတယ်မလောက်ကောင်းဘူးမသိသည်အတွက်ကြောင့်လည်းလောက်တာအဲ့လိုလုံးလိုက်ပြီးတော့သူစရိုက်လုပ်ငန်းတွေလုပ်တော့ဆင်းရဲဒုက္ခတွေဖြစ်လာနိုင်တယ်ပေါ့အဲ့လိုဖြစ်လာတဲ့ဆိုလို့ရှိရင်ဒီလုပ်တွေကမကောင်းဘူးလို့ဆိုပြီးတော့မြတ်စွာဘုရားဆုံးပေးရမယ်တဲ့ဒါတွေဟာ ထတိရှင်းနဲ့လဲမဆိုင်ဘူးဒီလိုတဲဆိုတာဟိယာစေရင်းနဲ့လဲမဆိုင်ဘူးစာထဲမှာပါလို့ဆိုတာနဲ့လဲမဆိုင်ဘူးဟုတ်ကဲ့လားအဲ့ဒါမှလက်တွေ့ချလက်တွေ့ကျင့်သုံးမှုမြတ်စွာဘုရားဟောတယ်ထုတ်တူပဲကုသိုလ်ဘက်ကကြည့်မယ်ဆိုရင်အာလောဘအာရောဒအမောဟအာလောဘရှိလာရင်ဒါနကောင်းမှုတွေလုပ်တယ်အာရောဒရှိလာလို့ရှိရင်မေတ္တာရှိလာလို့ရှိရင်လူမှုကုညီရေးတွေလုပ်တယ်အမောဟရှိလာလို့ရှိရင်အာ
ก็ดูสิไอ้เด็กอ่ะช่างช่างนี่ด้วยจ้ะพี่เก่งเนี่ยเจ้าหน้าที่เนี่ยชิมวันเนี่ยอ๋อตอนไรจ้ะชิมวันเนี่ยแต่แกเลยกูเล่าได้ค่ะมาอารมณ์ว่ากูจำอยู่เลยอารมณ์ว่ากูจำอยู่เลยอามัวกูจำอยู่บีพี่ปอนอะไรเช่นนี้เลยเช่นนี้เขาหนีจีบพี่ปอนทีนี้เช่นนี้เขาหนีพี่ปอนนี่ละฮะคนอะไรงั้นตุ้มยากันเลยพี่ดอก ชินีกองนี่สิเดลุเปียวลุเลาทันละโกรันดีลุเลาทันละโกรันดีเนาะโกรันดีทรัดิชันมูเลาทันละมหูโกรันดีละอดีลุสโนละแต่การนี้เนี่ยเส้นทางวิโรเลาทันละอินฟลูเอนเซอร์อนุมานะเนี่ยด้วยความวิโรเลาทันละทารีเลมหูประมาณเดียสุระกบัญญัติเนี่ยสิ่งนี้ต้องนับวิโรสมชาติ
Tago ye vira naviadi sejago hova redu. Oh, Bawama. Tea dine line, I may. A gowner so John Jew with Andona beer. Magana saying song, gowner so lacan gen don't say, Bawama, my piezo mula, piezo number. Oh, no. Piezo navi. Get piezo navi is a doody outlet of piezo navi. Dodo, Lusuraha. Good day out here, Kauno Miade, Lusura Society in Nira, a bound at the Nira Sura, a bound in Nilushin, Baluni Amne Sura, Yasofia Sahar. Era Aro Chili, Alava Aroda Amoha Lusure, Tabawa Diari, Tuma Shila, Tua Nova Leke Nire, Nova Lenere, Toda Lenere, Tui Mulemishu, the Diri Nyani Sundan Yani Shila. Shila di Dreja. Tu sini de morare ha, lu mimia la rosa. Amya ye ju lulare sune, mita se wela. Society masse. Mita ne nitella. Kaune ve yicho lai de kaja, oh ngaye ngapa wonjeng at duri. Kaunyu chanari yaja vazi, sinji javazi, chana javazi ha. Pekin javazi, yangin javazi ha, mita se tatella. Josi wang lulala. Ninja Vido, Sienoka Yoni, Simaji Repogurine, Simji Javazi, Ho, Karuna Tada. Amin Jiwanda Boguri Bomale, Chelazi Mepsipene, E. Amin Muri, Sele Yashi Javazi, Muri Tabana. Tare Magavu, Alon Boma, Lusora Gokane Kola Jarapsinoja, no? Gokane Kola Rapsinoja. Preta Musure, Shutongani, Machivene. Kandayasura Shurangani Chimiro. Luego Kuni Sasha Latate, Ubekatiari Chibolata. Ubekasura, humans I went a bit had a Ubeka Mahogu. Seta Nina, Tinjena, Aloha, Kokane Kola. Go down the Mibodama, Ubeka Matana Lotion, Chini. Go up to Sijana, the Ku, Dadami, Absinida, the Kuso, Ubeka Matana in Pazilla also. Shide, Nede, Somare, Muson Lodo, Jarro de Cayago. Hogan Ubi Casa, Blue Tam, or Dula Dukan in Lara, Galangaga. Gaunu Chana, ya, go Ute Biame, Lobiame, Tagoda, Lobi. Dodo Lobirago, Maya, Gaunla, so be the Dolapsin in that Ubekamatana. Dilu Solura, no? Era Ubi Casa, Candiaboma, singing Donda Biro. Siku, Dinye on Tanine and Nitamu. Somaya on Tanine and Nitam. Oh, Midaye, Garunae, Muridae, Ubekai. Dilegune, Nilayoshi. Lusora, let Lemushida. Alo Boma Chongo Messing, Midata. Toka Yong need a Boguri Jaro, Midam Hoku, Garunata. Amin Jiwan need a Boguri Jaro, Muridata. Alo Mudaka Chongo Mido. ตายอสินตวยจินตายอสินผิดชิ้นสรแล้วမျိုးတွေမဖြစ်စေဘဲနဲ့အလုံးဟာဒုက္ခနဲ့သူလာကြတာဆိုတဲ့အတွေ့အခေါ်နဲ့ဥပ္ပခါထား။ဟောမေတ္တာကရုဏာမုရိဒာဥပ္ပခါဆိုတဲ့ဒီတရားတွေတတ္တဝါတွေအလုံးပေါ်မှာထားနိုင်ပြီဆိုလို့ရှင်ကိုယ်အတွက်လည်းလုံလောက်တယ်အလုံးပတ်ဝန်းကျင်အတွက်လည်းလုံလောက်ပါတယ်။ဆိုလိုတာကလောဘဒေါသမောဟတွေ ထဲရှားပြီးတော့အလောဝအရောဒအမောဟတွေနဲ့ဥသိပြီးတော့လှုပ်ဆောင်သွားပြီးမေတ္တာကရုဏာမုရိဒာဥပ္ပခာထားနိုင်လို့ရှင်အများကောင်းကျိုးအတွက်ဖြစ်စီပြီးဟောဘဝမှာကိုကျိုးသူကျိုးနှစ်မျိုးပြည့်စုံသွားပြီလို့ဒီလိုပြောတာဒီတော့တာကဲအဲ့ဒါလို့ဆိုဆိုင်ဒီပေါ်မှာမေတ္တာကရုဏာမုရိဒာဥပ္ပခာထားနိုင်ပြီလို့ဆိုတဲ့အခါကျတော့ ကြဒနာကြံသေးသလားလို့ဆိုမဖြစ်ရှင်းနိုင်တဲ့ကြဒနာတစ်ခုကြံသေးတယ်။ပါလေ။ကိုကိုယ်တိုင်ကမဆုံးဖြတ်နိုင်လို့။နောက်ဘဝဆိုတာရှိသလားမရှိဘူးလားဆိုတာကိုယ်မဆုံးဖြတ်နိုင်ဘူး။ဒါမှန်တယ်လေ။မြင်ရတာမှမဟုတ်တာဟုတ်။သိပြီးတဲ့နောက်ဘာဖြစ်မလဲဆိုတာကိုကိုယ်တိုင်မဆုံးဖြတ်နိုင်ဘူး။မဆုံးဖြတ်နိုင်တဲ့အခါကျတော့ညက်ဆောက်ရကအဲ့ဒါအကြံဉာဏ်ဒီဆုံးမဩဝါဒပေ
Yeah.
ฉะเลเจฮะกูเตตะตายายะเมฉะเลเจทีบัวมากาวนี่จิมสิกูบัวมานัมเบอร์1เตนัมเบอร์1อีเสยเอยะเมฉะเลเจกูเนี่ยสอบอย่างฮอดเฮามอสิ้นละจิกาวมีอะคูโลสิทธิ์แทผู้สิ้นนี่เดปกติอ่ะตะชั่วบาตาอีเสียฮอดเดตะมะลองโลกะไม่ရှိวุโลฮอดเดตะชั่วอ่ะရှိတယ်လို့ฮอด แกไอ้นี่นักขุจามาบลูนี่มั้ยสรอกยัสสะพะดีว่ามากาวออกลูกคนน่ะมิตรตาเนี่ยนี่มั้ยกรุณาเนี่ยนี่มั้ยมุริตาเนี่ยนี่มั้ยอุเบกขาเนี่ยนี่มั้ยอะญาด้วยกูโกไรงะโลภะโทสะโมหะอาฉิคันเนี่ยอกุตุฤทธิ์ส่นเป่ไปแล้วอาโลภะอาโทสะอโมหะอาฉิคันเนี่ยกุตุเตียฤทธิ์ปิปิส่งออกลุถาไปสรเป่ปกติอ่ะก้าวมีกูบัวมาผุซึนนี่ไอ้ผุซึนนี่เนี่ยใส่ชื่อเนี่ยปกติหา ตมลโลกะไม่ရှိဘူးဆိုတော့ပုဂ္ဂိုလ်ကြီးပြောတဲ့စကားအရအကယ်၍တမလโลกะမရှိလဲဘာပူဆရာလို့လဲဒီဘဝမှာလူကောင်းမယ်ဟုတ်ကဲ့တမလโลกะမရှိလဲဒီဘဝမှာသူကလူကောင်းကဲတမလโลกะရှိပြီဆိုရင်တော့ဟိုဘဝမှာချမ်းသာတယ်ဘဝရောက်သွားမှာဟောနှစ်ခုစိတ်သက်သာရမရပဲဘူးလားဘယ်ဘက်ကကြည့်ကြည့်သူ့အတွက်ကလုံလောက်နေဟုတ်ကဲ့ ဒီဘဝမှာကောင်းအောင်နေသည့်အတွက်ကြောင့်တမလုံလောကရှိတယ်ဆိုရင်အိုကေငါဘဝငါကောင်းတဲ့ပုံရောက်မှာပဲတမလုံလောကမရှိဘူးဆိုလဲဘာကိစ္စရှိလဲငါဒီဘဝမှာလူတော်လူကောင်းကိုယ်ကိုချမ်းချမ်းသာသာနဲ့ဟောထိမ့်သိမ့်ဆောက်ရှောက်သွားနိုင်တယ်ဟောတတ်တာရနှစ်ခုရနောက်အကုသို့ဆိုတာမရှိဘူးအကုသို့ဆိုတာလုံးလို့မရဘူးဆိုတဲ့ပုဂ္ဂိုလ်ကတူလုံးလို့ရတယ်ဆိုတာနဲ့တူဆုံးလို့ရှိရင်ကဲလုံးလို့မရ
ตะตาอย่าแกลงลงไม่อยากรู้ส่วนงาแล้วลงมาไม่ลงถ้าไม่ลงดีด้วยจ้ะอกุโตงาสิไม่เอาหน่อยอ๋อนับแค่สะลงดูด้วยกะอกုံลงตีชาบ่าวจิไม่ลงเช่นอย่างแล้วอกุโตไม่อยากรู้ลงไม่ผิดเช่นอย่างแล้วตู่อกุโตไม่ผิดเอาแกเออ 礼拜礼堂啊，得大家的，提提家的，你是那个来呢？这老爷们都介绍下，提伽拉曼都，提罗好来个。当你要信你的，不过你个，哎，没弄阿表啊，拿套阿的阿妈，满江的女的阿妈路，提罗他多表演，葫芦里阿当的阿波皮多阿妹，哦，银行哥他妈的，提布特阿提白吧呗，手臂肉，都阿来都挂了，高娘表多阿妹路，提罗表看嘛，好干。 อากูจะเราเนี่ยสอบยังอ่ะนั่นเลยมาปั้นนับบีสมัติวันเนี่ยขนาดเฮียก็ว่าเราพิจารณาเรื่องมันเชียงอ่ะกูจะเกิดเราเนี่ยสอบยังฮะกูคนนี้จะเดียร์หัวตัวเราบ้าไปอากูดูดีชาวโมกูดูดีชาวโมไม่ได้กรุณามุริดาอุปการเดียร์เลยความยาอัตโตจามุลุสุเรที่เชี่ยกันเดียร์เลยกาลามะมีอุตาริกูหัวตัวเรา เอ็มดามาตัวเจ้าวีโรตัวนั้นเราสมบูรณ์แล้วพี่กูขันอยู่จ้าเลยถ้าก็กาลามาตัวดังอันนี้ชอบอันนี้เนี่ยคอยดูเส้นเลี้ยงหัวจ้าเราพี่บาร์เลยแต่จะมุดยาเช็คเห็นตัวเจ้าเป็นไรได้เปล่าเนาะที่กาลามาตัวดังเนี่ยอันนี้ชอบกูจีเมส่วนยิ่งยาสับยากะอันมันยากูชาวยเรกขามาแต่เส้นยาสกันเนี่ยเลยไม่ใช่เนี่ย ถ้าดิฉันสุรเสนลานเนี่ยเลยไม่ใช่เนี่ยลูกยอดดูยอดดีลูกเดสุรานเนี่ยเลยไม่ใช่เนี่ยสาเรมาปาเรสุรานเนี่ยเลยไม่ใช่เนี่ยเนาะมาสมชันเนี่ยสาเรมาปาเรสุรานเนี่ยเลยมาสมชันเนี่ยล้อจินนี้เนี่ยเลยมาสมชันเนี่ยอนุมานะอดุยขอมิวเนี่ยเลยมาสมชันเนี่ยจังจูสิญเนี่ยนี้เนี่ยเลยมาสมชันเนี่ยงาอยู่วารันเนี่ยไก่นี้เดสุรานเนี่ยเลยมาสมชันเนี่ย ชั้นไหนจะสีเดียสุรานี่เลยมาส่งชั้นเนี่ยทุกเสียเปลี่ยวเรื่องสกัดสุรานี่เลยมาส่งชั้นเนี่ยกูเป็นยันเนี่ยตีบีโร่ส่งชั้นไปเลยส่งชั้นลูกแล้วขันเจนต้องลูกอภิษีลูกแล้วขันเจนต้องยังมาเก่าอยู่เรื่องเปลี่ยนไปส่วนเช่นตีเรื่องใช่ไหมเช่นส่งอะไรไปแล้วขันเจนต้องลูกเก่าอยู่ชั้นไหนกูย่าไม่ส่วนเช่นเจนต้องมาเออลูก มาเก้าหน้าเรื่องส่งไปเก้าหน้าเรื่องจินต้องมีเรื่องขามาอารมณ์ด้วยมามิได้กรุณาบุรีได้อุเบกขาลุสุเรปกุลัยเช่นมาสุดยามยาปัญญาอัตถบีโรนีบะเอลูอัตถบีโรนีลุสิ่ง
นามว่าสิริภิเศษไม่สิริภิเศษอกุโตกันเนี่ยอโจสิริภิเศษไม่สิริภิเศษบามาสิทธิ์ปูเสียไม่สิบาวุโลเนี่ยสัพพะที่เราสงสัยว่าจะเป็นสิบาแต่จะบอกเตียชิกันดูแล้วจะเป็นตันดุกาลมะตุกันได้เนี่ยสัพพะหัวใจเนี่ยสมมุติว่าเราเตียเอานายุบิโรมิมิโรบวามาแต่แกเส้นเนี่ยเส้นได้มากะปิสิริยาลาปิไม่สิริยาลาอกุโตลากุโตลา ปัญญาสิริแก่เลยยาละปัญญาสิริชิมวันเนี่ยยาละแล้วด้วยจินตนาสิ่งกางโยชันดาวปีดาตลาสิ่งเดียวเขาปีดาตลาสุดเลยที่ตั้งใจเลยเนี่ยสิ่งนี้ต้องได้กูไปยามเช่นสมชักกันแล้วด้วยไรน่ะจินตนาอย่างมาเช่นเดียวกูจีกูจีตัวจ้าบีจินจันจูกูอาทุนนายจ้าบาสีกงดี แก่ไม่ได้ป่วยนั่นเดี๋ยวมีอาสวาเปียงกว่าฉันได้จะว่าสิได้เดี๋ยวมีอาสวาเปียงกว่าฉันได้จะว่าสิไม่ได้ยินจังต้องกับฉัน เงียนยาวาสิเมตตาเยจังต้องกับฉันเงียนยาวาสิเอสิจัมมาสิจัมมาโนยสันดาปิวาสิเอสิจัมมาสิจัมมา ลุยสันดาปีบาสิโฮนันดาตุขะปิงเกษามิดาบุญนิจุติงกามะมโนธราดีตาวิตาปวายันตุตุขันเดกามิดาบุญนิจุติงกามะสุปังบุอมิดาดาหูยาวิบาวิงเวลาเมนยาวิเชยงปังสงยาเจียงตาวิตันจุเมอุดงโนจงยาซาตัตวาโดย มโนตราดีมีมีผิวสีเอจิลินดีเยเซนบีเดียนสิงห์นั่นเราดีหูดอเยอันนี้ด้วยนายตุกขะเป็นอาสาเส้นทาวระเอมยาจิตาตายาเป็นล้านชั้นนาตุกขะดีหูดอกุโมดราจาวันดีพลันดาวันตาเชื่อมโยมบุญดูเลยจินูเวจงผู้เป็นยากรณีชีวิตตุกขะนักเลี้ยวเลี้ยดยศเต็มจังปีดีดีหูดอยันนันดี ปวายันดูกองสามัคคีใจในวินิจฉาสิคงจะดี